ຝາກເງິນອີ່ຫຍັງບໍ່? ມາ ຝາກເງິນມາ ຢາກໄດ້ຫຍັງນະ ມາ. ນ້ຳທ່ອມ ມາ ເງິນນະ. ລາວບໍ່ໄດ້ໄປທາງນັ້ນບໍ່ແມ່ນບໍ່? ໄປ ພີ່ນັດກໍໄປຊື້ຫາ. ນ້ຳທ່ອມ ຂວດໜຶ່ງບໍ່? ບໍ່ປະສົມ. ບໍ່ປະສົມບໍ່? ຂວດ 60 ບາດ. ຊື້ມາໃຫ້ນ້ອງເພິ່ນພີ່ນ້ອງ ແຕ່ບ່າວເສີມບໍ່ໄດ້ກິນດອກ. ນ້ຳໂຄກນຳ. ນ້ຳໂຄກນຳບໍ່? ໂຄກໃຫຍ່ໂຄກນ້ອຍ? ໂຄກຂວດໃຫຍ່. ເອີ ເງິນອັນໄປ 50 ບາດລຸ້ນເກົ່າ ຊິປ່ຽນເອົາກ່ອນ. ນ້ຳໂຄກແລ້ວກໍນ້ຳທ່ອມຂວດໜຶ່ງເນາະ. ເອີຍ ເອົາເງິນນີ້ດີກວ່າ. ມາ ເສຍປ່ຽນເອົາເລີຍແນວ. ແບງ 50 ບາດ. ມັນຊິພໍຢູ່ບໍ່ລະ? ອອກໄກ່ວ່າງແຫຼະ ດຽວເອົາໃຫ້ ກັບມາດຽວເອົາໃຫ້. ມີເງິນຢູ່ 50 ບາດນີ້ເດ້ ຊິຊື້ນັ້ນນີ້ເດ້ນີ້. ຈົກຄັ້ງນີ້ລະ ໂອ້ຍ ປະຢັດມັນໄວ້ໃນເງິນນະ. ຊື້ນ້ຳທ່ອມພີ່ນ້ອງ ແຕ່ບ່າວເສີມມັນບໍ່ໄດ້ກິນດອກ. ເນາະ ມີ 30 ບາດ. ພໍຢູ່ດອກເນາະ. ມີເຫຼືອ. ບໍ່ປະສົມເລີຍ. ບໍ່ປະສົມເນາະ. ບໍ່ປະສົມ ບໍ່ປະສົມ. ໄປ ໄປເລາະຕະຫຼາດກັນ. ຫຼອດມັນຝາກຊື້ຂວດໜຶ່ງບໍ່ປະສົມ. ຂວດດຽວ. ຂວດດຽວ 70 ບໍ່? ໄມ່ປະສົມ. ໄມ່ປະສົມ. ຝາກຊື້ ຖືວ່າ ແລ້ວກະຊື້ໂຄກອີກອັນໜຶ່ງ. 60. ໂຄກຂວດໃຫຍ່. ເຖິງຂວດໃຫຍ່ສອງຂວດມັນ 120 130 ມັນໄດ້ຂວດກາງ. ພໍໄໝເງິນ? ພໍ. ໂອເຄ. ຂວດເອົາ. ໄປອັດສີດລົດກ່ອນພີ່ນ້ອງເອີຍ ກ່ອນຊິໄປຕະຫຼາດ. ອັນນີ້ແມ່ນຫຍັງບໍ່? ອັນນັ້ນເຈ້ຍໂອບມັນນະບໍ່? ເອີ. ພີ່ນ້ອງເອີຍ ອົບອຸ່ນ. ຫຶ? ອໍ ອັນນີ້ໜ້າເພິ່ນ. ເຂົ້າໄປຂ້າງໃນຄືຊິຫຼູຫຼາໜ້ອຍເລັງ. ເຂົາຍັງບໍ່ໄດ້ເປີດນ້ຳໃຊ້ ເປີດຫຍັງເນາະ. ເຂົ້າໄປເວົ້າກັນມັນກໍ ເອີ ເຕີມນ້ຳມັນໄວ້ກ່ອນ ມີເງິນຢູ່ແຄ່ນີ້ລະ ຊິເບີກກໍບ້ານຊິເບີກ ບ້ານມັນຈັກ 200 ຊື້ຢູ່ຊື້ກິນອີກຢູ່. ແວະເຕີມນ້ຳມັນກ່ອນພີ່ນ້ອງເອີຍ. ເຕີມນ້ຳມັນໄວ້ກ່ອນ. PT ໃຊ້ເງິນເຕີມໃຫ້ມັນໃຫ້ຜູ້ສາວນຳ. ໂອ້ ກີ່ມື້ເບິດລະ. ໂອ້ ມີຮ້ານເຂົ້າແນ່ນອນຢູ່ນີ້ເນາະ. 91. B7 500 ดีเซล 500 นะคะ B7 500 ລິດລະ 32 ຂຶ້ນແລ້ວ ວ່າ ລິດລະ 32 ບາດພີ່ນ້ອງ ຖ້າເປັນເງິນລາວເຮົາກໍປະມານ 10 ປາຍພັນກີບ ເກືອບ 20 ບາດ ເອີ ຂຶ້ນແລ້ວ ພໍໆກັນພີ່ນ້ອງ ພໍໆກັນກັບລາຄາບ້ານເຮົາເນາະ ຖ້າຕີເປັນເງິນກີບ. 15 ລິດຢູ່ 15 ລິດ ໄດ້ 15 ລິດ 500 ເຕີມ 500 ພີ່ນ້ອງເອີຍ ໄດ້ 15 ລິດຈຸດ 39 ໄດ້ 16 ລິດກວ່າ ຈຳນວນເງິນ 15 ລິດ ຈຳນວນເງິນ 500 ແລ້ວລິດລະ 32.49 ກີບ ຫຼື 49 ບາດ. ເຮັດຫຍັງບໍ່ຖາມແດ່ ເຮົາຢອດຫຼຽນເຂົ້າໄປລະ ຢອດຫຼຽນເຂົ້າໄປລະກົດເອົາ. ໂອ້ ມັນກໍໄດ້ມີລາຄາບອກແຕ່ລະຂວດເນາະ ເຮົາກໍຢອດໄປໄດ້ຕາມລາຄາມັນທີ່ເຮົາຕ້ອງການ ແລ້ວກໍກົດເບິ່ງຂ້າງຫຼັງ. ທັນສະໄໝ ບ້ານເຮົາຍັງບໍ່ຄ່ອຍມີເດ້ພີ່ນ້ອງເອີຍ. ເດີນຕະຫຼາດແລ້ວພີ່ນ້ອງເອີຍ ວັນທິດເນາະ ມື້ນີ້ກໍດີ ໄປ ລົດຫຼາຍພີ່ນ້ອງເອີຍ ບໍ່ຄືຢູ່ບ້ານເຮົາ. ດຽວຢອດເບິ່ງ. ເບິ່ງນ້ຳໜັກກ່ອນພີ່ນ້ອງເອີຍ. 65 ໂລ. ໄປພີ່ນ້ອງເອີຍ ກັບໄປເຮັດກິນເຮັດຢູ່ກ່ອນ ເລາະຕະຫຼາດລຽບຮ້ອຍ ໄປແປັບດຽວ ໄປຊື້ຂອງກິນຂອງຢູ່. ຕາກແດດຮ້ອນ ເລາະຕະຫຼາດ ມາຮ້ານເນື້ອ. ສາມຖົງ. ອັນນີ້ເຂົາເອີ້ນອີ່ຫຍັງ ຊີ້ໂຄງ. 163 ບາດ. ຊ່ວຍຖືໄໝ? ໄປຮ້ານ ໄປໃສຕໍ່ກັນ? ໂຊນນີ້ບໍ່? ໄປ. ຄົນໄທເອີ້ນຜັກແພວຄືກັນບໍ່? ຄືກັນເນາະ ຜັກແພວ. ອັນນີ້ ນີ້ ຜັກສະແງງ 10 ກວ່າບາດ. ຍາມລະດູນີ້ລະມັນອອກ. ແຕ່ອັນນີ້ສົງໄສເຂົາເຈົ້າປູກເອົາ. ຕະຫຼາດສົດ. ນີ້ຄັບ. ໄປ. ຊື້ເຂົ້າປຸ້ນ. ເຂົ້າປຸ້ນ. ຮະ? ມີແກ້ວໃຫ້ພ້ອມ. ບໍ່ ເຂົາເລາະນີ້ກ່ອນບໍ່ ອ້າຍເລັກ? ເລາະເສື້ອໃສ່ບໍ່? ເລາະບໍ່? ເຂົາເລາະ ຊື້ຂອງໃຊ້ໄໝ? ຊື້ຂອງໃຊ້ໄໝ? ໄມ່ເອົາເຂົ້າໄປ. ຄ່ານ້ຳ ເງິນນ້ອຍ ເງິນນ້ອຍ ເງິນນ້ອຍ. ນີ້ພີ່ນ້ອງເອີຍ ຕູ້ຊັກຜ້ານີ້ 20 ບາດ 20 ບາດ ຊັກແຫ້ງອົບ. ພີ່ນ້ອງເອີຍ ຊີວິດ.